ମୁଁ କରିଦଉଛି, ଠିକ୍ ହେଇଯିବ, ହେଲା। ହଁ, କର, କର ଆଜ୍ଞା। ହଉ, ଦେଖୁଛି, ହେଲା। ବହୁତ ଚେଷ୍ଟା କଲୁନ ଆଜ୍ଞା। ଟାଇମ୍ ଷ୍ଟାର୍ଟ ହେଲା, ହେଲା? ହଁ, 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 ଦେଖ ଆଜ୍ଞା। ମୁଁ ଛାଡ଼ି ଦେଇଛେ। ହଁ। ତ ମୁଇଁ ଯାଇକରି ଆସୁଛେ, ସାର୍ଟ ଟିକେ କରବି ଆର୍ ଆସୁଛେ, ହେଲା? ହଁ, ହଁ, ଠିକ୍ ଅଛି। ଠିକ୍ ହେଇଯିବା, ହେଲା? ହଁ, ଠିକ୍ ଅଛି। 2-3 ଘଣ୍ଟା ଟିକେ ଲାଗି ପାରେ। ଏ ବୁଆ, ସକାଳୁ ବସିଛେ। ଘଣ୍ଟା ବି ଲାଗିପାରେ, ଦିନେ ବି ଲାଗିପାରେ, 5 ଦିନ ଲାଗିପାରେ, ଯେତେ ଦିନ ବି ଲାଗିପାରେ, ବାକି ଠିକ୍ ହେଇଯିବ, ହେଲା? ମୁଁ ଆସୁଛେ। ସକାଳୁ ଜଗିଛେ। କେତେ ପଇସା ପତର ଦେ ତ ବୋଲେ ମୋର। କେତେ ଟଙ୍କା ହେଲା? 10,000 ଗଣେ ଦିଅ, ଆର୍ କେତେ ଦେବ? ପଇସା ଦେଲି ବନ୍ଧୁ। ହଉ, ଠିକ୍ ଅଛି। ଏଇଠି ମୁଇଁ ସାର୍ଟ କରି ସରଲା। ମୋର୍ ସବୁ ପଇସା ଯାଉଛେ, କିନ୍ତୁ ମୁଇଁ ଠିକ୍ ନାଇଁ ହେଇପାରୁଛେ। ସବୁ ପଇସା ଯାଉଛେ, ମୁଇଁ ଠିକ୍ ନାଇଁ ହେଇପାରୁଛେ, ମୁଇଁ ସବୁ ଗଲା। ବନ୍ଧୁ, ଶୁଣ, ତମର ତ ଇଣ୍ଟେଲିଜେଣ୍ଟ ଲୋକ କିଏ ବୋଲେ ହେଲେ ଏବେ ଗୋଟେ କାମ କରମା। ଏ ବାଃ। ବହୁତ ବଡ଼ ଗୁଣିଆ ଲୋକ ଗୋଟେ ଅଛେ ପରେ। ହଁ, ଗୁଣିଆ ଆଘା ପାରବା। ଗୁଣିଆ ଗଜ ଭାଇ, କେଇ ଗଲ, ଜଲଦି ଆସ। ବାଃ। କାଣା ହେଲା, କାଣା ହେଲା? ଇଆଡ଼େ ଦେଖ, ବ୍ୟାକ୍ ସାଇଡ୍। ବହୁତ ପେନ୍ ହଉଛେ। ତା ପାଇଁ ଗୋଟେ ଯଜ୍ଞ କରିବାକୁ ପଡିବ, ଗୋଟେ ଯଜ୍ଞ କରିବାକୁ ପଡିବ। ଯଜ୍ଞ କରିବାକୁ ପଡିବ। ଏ ଆଜ୍ଞା, ଉଠି ପାରବି କେଁ? ବସ। ବସ। ଏ ପିଲାମାନେ ବସ। ବସ। ଚିକେନଗୁନିଆ, ମଟନଗୁନିଆ। ତମେ ବାବା, ନୂଆ ଭୂତ ଆସିଗଲା, ନୂଆ ଭୂତ ଆସିଗଲା। ଚିକେନଗୁନିଆ, ମଟନଗୁନିଆ। ଗୁରୁ। ଚିକେନଗୁନିଆ। ତମର ନା ଗୋଟେ ବଡ଼ ଶୈତାନ ଲାଗିଛେ। ବଡ଼ ଶୈତାନ ଲାଗିଛେ। କେନଟା, କେନଟା ଗୁରୁ? ସୁନ୍ଦରୀ। ତାକେ ତମକେ ଗୋଟେ କଲା କୁକୁଡ଼ା ଦେବାର ପଡ଼ବା। କଲା କୁକୁଡ଼ା। କଲା କୁକୁଡ଼ା। ବୁକା ଗୋଟେ ଦେବାର ପଡ଼ବା। ସେ ବ୍ଲଡଟା ପିଇବି ବୋଲିଛେ। ସେ ଶାନ୍ତି ନାଇଁ ପାରେ। ଶାନ୍ତି ନାଇଁ ପାରେ। ନିଶ୍ଚୟ ଦେବାର ପଡ଼ବା। ନିଶ୍ଚୟ ଦେବାର ପଡ଼ବା। ନିଶ୍ଚୟ ଦେବାର ପଡ଼ବା। ଶାନ୍ତି ନାଇଁ ପାରେ। ମାଗୁଛେ, କଲା କୁକୁଡ଼ା ପଟେ ଆନ ବୋଲୁଛେ। କଲା କୁକୁଡ଼ା ଆନବ। ଆରେ ବୁକା ପଟେ ଆନବ। ଗୁରୁ, ତମକେ କାଣା ଦରକାର? ଆମକେ କାଣା ଦରକାର? ଆମକେ ପଇସା, ପଇସା ଦିଅ। ହେଲା, ହେଲା। ଚେଷ୍ଟା କରିବା। ଆସ, ଚିକେନଗୁନିଆ, ମଟନଗୁନିଆ। ହେଉନି, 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 ହେଉନି। ଲେମ୍ବୁ ତିନିଟା ଆଣିବ, ମିର୍ଚା, କଞ୍ଚା ମିର୍ଚା ଆଣିବ, କଞ୍ଚା ମିର୍ଚାରେ ତାକୁ କୁଟିକି ଆଣିବ। ବସ, ବସ। ନଡ଼ିଆ ଗୋଟେ ଦରକାର ତମକେ, ଧୂପ କାଠି ଗୋଟେ ଦରକାର, ଧୂପ କାଠି ଆଣବ। ଆରୁ ତମେ ଯଜ୍ଞ କରବାର ପଡ଼ବା। ମୁଁ କହୁଛେ, ଆଜି ମୋର୍ ଠାରୁ ବଡ଼ ଗୁରୁ ମୁଇଁ ଧରି ଆନବି। ତମମାନେ ବଡ଼ ଶୈତାନ ଲାଗିଛେ। ସେ ଶୈତାନ ତମର ଠାରୁ ଯିବ ନାହିଁ। ତମେ ଯେତେବେଳେ ସେ ସବୁ ଘୁରିବ, ତାହେଲେ ସେ ଆପେ ଆପେ ପଳେଇବ। ମୁଁ ଯାଉଛି, ଗୋଟେ ବଡ଼, ମୋ ଠାରୁ ଆଉ ବଡ଼ ଗୁରୁକୁ ମୁଁ ଧରିକି ଆଣିବି। ହେଲା? ହଉ, ଠିକ ଅଛି। କେତେ ହେଲା ଆଜ୍ଞା? 5000। ହଉ, ଠିକ ଅଛି। ହଉ, ଠିକ ଅଛି। ମୁଁ ଯାଉଛି, ମୋ ଗୁରୁକୁ ମୁଁ ଧରିକି ଆଣିବି। ସବୁ ଗଲା, ହାତେ ଥିଲା ପଇସା ପତର ସବୁ ସରଲା, କିନ୍ତୁ ମୁଇଁ ହିଟି ନାଇଁ ପାରଲି। ବସଲା ମାଡ଼ୁ ବସିଛି। ବନ୍ଧୁ, ମକେ ହିଟାବା ବ୍ୟବସ୍ଥା କର। ଦେଖ, ତମେ ଯାହାକେ ବି ଧରି ଆନ। ଯ, ଯ ବନ୍ଧୁ, ଯ। ଗୁଟେ ଉପାୟ ଅଛେ ବନ୍ଧୁ, ଏବେ ଲାଷ୍ଟ ଗୁଟେ ଉପାୟ ଅଛେ। 10ଟା ଉପାୟ ବି କରାଲା। ଇ ଗାଁନେ ଆର୍ ଗୁଟେ ପାଷ୍ଟର ଗୁଟେ ଅଛନ୍, ସେ ପାଷ୍ଟର ନାଇଁ କେ ଖୁବ୍ ବଡ଼ ପାଷ୍ଟର, ସେ ମଲା ଲୋକ ଉଠାସନ୍ ପରେ। ସେ ପାଷ୍ଟର ନା ପାଷ୍ଟର ଝୋଝୋ ଭାଇ, ଆର୍ ଆମେ, ମୁଇଁ ତାକେ ଟିକେ ଡାକି କରି ଆନୁଛେ, ହେଲା। ହଁ, ପାଷ୍ଟର ଡାକା। ପାଷ୍ଟର ଆଜ୍ଞା, ଯିମା ଆସ। ଶୀଘ୍ର କହିଦିଅ। ଭାଇ, ଦିଅନ୍ତୁ। ପାଷ୍ଟର ଆଜ୍ଞା, ମୁଇଁ କହିଲି ଇଟା ପାପର ଚେୟାର ବୋଲିକରି, ପାପର ଚେୟାରରେ ଯିଏ ଥରେ ବସି ସେ ଆର୍ ଥରେ ନାଇଁ ଉଠି ପାରେ ନା ସେଇଠାରୁ ବୋଲିକରି, ବାକି ସେ ନେଇକେ ବସିଗଲେ ଆଉ ଲଟକି ଯାଇଛନ୍। ପାପର ଚେୟାର କି? ପାପର ଚେୟାର ଯିଏ ବସଲେ, ଗୋଟେ ଥର ବସଲେ ଆଉ କେବେ ମଧ୍ୟ ଉଠି ନାଇଁ ପାରେ। ଓହୋ, ପାପ ବେଲେ ଆପଣ ଜାନସନ୍ କି ଆଜ୍ଞା, ପାପର ଚେୟାର ବେଲେ? ହଁ ଆଜ୍ଞା, ପାପ ବୋଇଲେ ଇ ବାଇବଲରେ ଲେଖା ଯାଇଛେ, ପାପ ହଉଛେ ତିନି ପ୍ରକାର। ଆଉ ପାପ ବିଷୟରେ ଜାଣବା ଲାଗି ଇଚ୍ଛା କରୁଛ କି? ହଏ ଆଜ୍ଞା, ପାପ ବିଷୟରେ ଜାଣବା ଲାଗି ଜାଣବାକେ ଇଚ୍ଛା କରୁଛେଁ। ମୁଁ ଗୋଟେ କ୍ୱେଶ୍ଚିନ୍ କହିବି, ଇ ବସବା ପୂର୍ବରୁ କେବେ କେନ୍ତା ମଦ ପିଇଥିଲ କି ଟିକେ? ହଁ ଆଜ୍ଞା, ମଦ ପିଉଥିଲି, ସବୁ କିଛି ଯେନ୍ ଯେନ୍ଟା ଦୁନିଆନେ ଚାଲିଛେ ସବୁ କରୁଥିଲି ମୁଇଁ। ହଁ, ସେଟା ତ ସବସେ ବଡ଼ ପାପ। ଓହୋ, ଇଟା ପାପ କି ଆଜ୍ଞା? ହଁ। ହେ ପ୍ରଭୁ। ଇଟା ଶାରୀରିକ ପାପ, ନିଜର ଶରୀରକେ ଆମେ କାଣା କରୁଛୁ? ଯନ୍ତ୍ରଣା ଦଉଛୁ, ପାପ ଦଉଛୁ। ଓହୋ। ପାପ ତିନି ପ୍ରକାର। ଆଉ ପ୍ରଥମ ପାପ, ବୋଧେ। ଆଜ୍ଞା, ଟିକେ ବୁଝ, ଟିକେ ଶୁଣ, ଧ୍ୟାନ ଦିଅ। ହଁ ଆଜ୍ଞା, ହଁ, ହଁ, ହଁ। ଯଦି ଉଠବାର ଅଛେ ବୋଲେ ଟିକେ ମୋର୍ କଥାକେ ଧ୍ୟାନ ଦିଅ। ହଁ ପ୍ରଭୁ, ମୁଇଁ ଉଠବାର ଅଛେ, ମୁଇଁ ଧ୍ୟାନ ଦେବି ଏଖା। ହଁ। ପାପ ତିନି ପ୍ରକାର, ଏଇ ବାଇବଲରେ ଲେଖାଯାଏ। ଗୋଟେ ପ୍ରକାର ପାପ ଈଶ୍ୱରଙ୍କ ବିରୁଦ୍ଧରେ, ଯାହା ଈଶ୍ୱର ନ ଚାହିଁବା ବିଷୟକୁ କରିବା ଗୋଟେ ପାପ। ଆଉ ଦ୍ୱିତୀୟ ପାପ ନିଜ ଶରୀର ବିଷୟରେ, ଶରୀର ଯେପରିକି ମଦ ପିଇବା, ମନ୍ଦ ଅଭ୍ୟାସ, ଖରାପ ଅଭ୍ୟାସ, ଆଉ ସେ ଅଭ୍ୟାସ ଲାଗି, ସେ ପାପ ଲାଗି ଆଜି ତମେ ଲଟକିଲ। ଆଉ ଗୋଟେ ପଡ଼ୋଶୀର ବିରୋଧରେ ପାପ। ହଁ। କାରଣ ପଡ଼ୋଶୀ ବିରୋଧରେ ଯିଏ ପାପ କରେ, ହଁ, ସେ ଅନ୍ୟର ଦ୍ରବ୍ୟକୁ ଲୋଭ କରେ, ହଁ, ସେଇଟା ଗୋଟେ ପାପ। ଆଚ୍ଛା। ଆଉ ଏ ବିଷୟ ସବୁ ତମେ କରୁଥିଲ କି? ଇ ସବୁ ମନେ ସବୁ ଥିଲା, ଏବେ ବି ଅଛେ ତା। ସେଥିର୍ ଲାଗି ତ ଏମିତି ହଉଛେ ଆଉ। ଓହୋ, ହେଥିର୍ ଲାଗି ଲଟକି ଗଲି। କିନ୍ତୁ ହଁ। ଆଜ୍ଞା, ହଁ। ମତେ ଡାକଲା ପୂର୍ବରୁ ଆଉ କିଛି କିଛି କାହା କାହାକେ ଡାକିଥିଲେ କି? ହଁ ଆଜ୍ଞା, ସବୁ କିଛି କରିଥିଲୁ। ବଡି ବିଲ୍ଡର ଗୋଟେ ଡାକିଥିଲୁ, ଗୁନିଆ ଗୋଟେ ଡାକିଥିଲୁ, ସାଇଣ୍ଟିଷ୍ଟ ଡାକିଥିଲୁ, ସବୁ, ମୋର୍ ପଇସା ପତର ସବୁ ଗଲା, ତଥାପି ମୁଇଁ ଉଠି ନାଇଁ ପାରବାର୍। ପଇସା ପତର ସବୁ ସରିଗଲା? ସବୁ ସରଲା ବି କିଛି ହାତେ ନାଇଁ ନା। ଗୁଟେ ଉପାୟ ଅଛେ। ହଁ। ସେ ଉପାୟ ପ୍ରଭୁ ଯୀଶୁ ଖ୍ରୀଷ୍ଟ 2018 ବର୍ଷ ପୂର୍ବେ ଆଜିର ଦିନରେ ପ୍ରଭୁ କାଣା ହେଇଥିଲେ? ଜନ୍ମ ଗ୍ରହଣ କରିଥିଲେ। ହଁ। ଆଉ ସେ ପ୍ରଭୁ ଏକମାତ୍ର ପ୍ରଭୁ ଅଛନ୍। ହଁ।